জগন্নাথ দেব অনন্তপুর, যাহারে ইয়ছ প্রভু এ চক্রধর। অরূপ জাত না মহিমা কলয়ে দিব্যবাণী, রসময় কল দিন জন নাম কুখেনি। পূর্বর কাহুণী ফল দেল সংসার পাই, দুঃখ আশ্রে ভঞ্জুଅছি মহিম পাই কেহি। অনন্ত ভুবন জাত তুম্ভে কল নির্মাণ, দুঃখ অনুভব দেইল প্রভু সংসার নাম। সত শান্তি দয়া ক্ষমা আউ নাহি কেহি, রাগ হিংসা বঢ়ুଅছি এহি কলা পৃথিবী। অনন্ত বচন নাম প্রভু দেলতি হরি, কিম পাই দেইল নাম অটয়ে ব্রহ্মচারী। তিনি ফল যোগ করিল এবে কাল কুয়ানি, বেদবাণী দেল সকল প্রভু কল কাহানি। রূপ যুগনাথ দেব অরক্ষিত এ ভেষ, দেইয়ছ নাম ব্রহ্মাণ্ডে ভিক্ষা মাগিল দেব। অনন্ত অনন্ত যোগ কাল করিলা যুগ্নি, কেউ দুঃখ ভোগ করুছি মোহি আশ্রয় নেলি। সকল মহিমা জাত প্রভু করাইল, সকল নাম পূজোগ প্রভুর করিল বেদ। অনন্ত জাত না দেল প্রভু উৎপত্তি পাই, কেউ যোগ দেল আসন প্রভু সংসার বাণী। রূপ অনুভব করিল মাত্র তেণু এ জ্ঞান, কেউঠারে যোগ করিবি মোহি কর্মটি জান। কর্ম কপালকু নিন্দি মোহি বসি রহিলি, দুঃখ আকুলকু দেখিন কষ্ট পাউছি সবু। জনাণ করুছি বেগে উৎপত্তির এ ফল, সংসার সকল হইব যুগ যুগ এ কাল। কাল দণ্ড মানে আসিবে বেগে পৃথিবী পাই, সকল কাল যে পশিবে গ্রাম ভিতরে যাই। এহি কাল যুগ অনন্ত আসিଅছি কিম পাই, কলি যুগে কাল হইব এবে সংসার আনি। ভাসি জীব এহি পৃথিবী আউ ন রহিব, সংসারর মায়া গুণটি দেখি দুঃখর ফল। কষ্ট যোগ দুঃখ ফল আনিଅছি এ বাণী, সকল মনকু তেজ তুম্ভে করিব জানি। ফল গুণ সৃষ্টি মলয় আনিଅছি পবন, জ্ঞানকু বিচার করিব এবে রখিব নাম। সতগুণ শান্তি দেব উমাপতি এ হরি, মহেশ্বর দেব অনন্ত প্রভু এ গিরিধারী। লাগিଅছি লয় পৃথিবী এবে করিবে ভোগ,
ফল অনুসারে ভোগ যে দুঃখ করিবে কষ্ট এমন্ত মহিমা যাতনা আসুଅଛି ଏ ବାଣୀ ଯାହା କହୁଅଛି ମନରେ ପୂର୍ବ ଯୁଗ କାହାଣୀ ଲାଗିଅଛି ମନ ଲୟ ଏବେ ଦୁନିଆ ପାଇଁ ସକଳ ଏ ବିପତ୍ତି ପଡ଼ିବ ସଂସାରକୁ ଏ ଆଣି ବିଚାରଣ କର ମନ ତ୍ରାହି ଭୁବନ ନାମ ଆଣିଅଛି ମୋହି ବ୍ରହ୍ମାଣ୍ଡ କର ନାମ ଏ ଜ୍ଞାନ ସତ୍ୟ ଗୁରୁଦେବ ଆଣିଛି ଅନନ୍ତ ଯେ ଯୁଗ ରଖିଅଛି ଅବତାର ଯେ ତାହାର କ୍ଷୀଣ ଫଳ ଜୟ ଜୟ ବେଦ ବ୍ରହ୍ମା ଜୟ ନାମଟି ହରି ସକଳ ବିଚାର କରିବ ରାମ କରିଲେ ସେହି ପରୀକ୍ଷା ଆଶାରେ କଲେ ଏବେ ଚେତନା ଗୁରୁ ଆଣିଛନ୍ତି ବ୍ରହ୍ମା ଜ୍ୟୋତି ଏବେ ସକଳ ସବୁ ବିଚାର ମନରେ ପବନ ଲାଗିଅଛି ଏ ମନ ଜ୍ଞାନକୁ ବିଚାର କରିବ ଏବେ ଗୁରୁ ଏ ଧର୍ମ ଲାଗିଅଛି ଲୟ କୀର୍ତ୍ତି ମନେ ବିଚାର କରି କେଉଁ କେଉଁ ଫଳ ଭୋଗ ଏବେ ସଂସାର ହୋଇ ସଂସାରରେ ସାର ନାହିଁ ଆଉ ଦୁଃଖର କାଳ ବିଚାର କର ଏ ମନରେ ତେବେ ସଂସାରେ ନର ଯାହା ଅଛି କାଳ ଦଣ୍ଡ ଏବେ ବିଚାର ପାଇଁ ଯାହା ଭୋଗ ତେଣୁ କରିବ ଏହି କାଲକୁ ଆଣି କାଳ ଯୁଗ ଯୁଗ୍ନି ଗଣ ତେଣୁ କରି ବିଚାର ମନକୁ ଆଣିବେ ସତ୍ୟ ରଖିଛନ୍ତି ଠାକୁର ଚରଣ ବିଚାର କର ବ୍ରହ୍ମ ଜ୍ଞାନକୁ ଧରି ବେଦ ସୃଷ୍ଟି କର କାମନା ତେବେ ବାସନା ହୋଇ ଜଗତ ଜୀବନ ଯାହା ମନ କରିନ ବାଞ୍ଛା ସରଗ ଭୁବନ ଆଣିଛି ମନେ କରିବ ଲେଖା ଆନନ୍ଦିତ ମନ ଜ୍ଞାନ ଏବେ ଲଗାଅ ଲୟ ପ୍ରଥମରେ ଆଣିଅଛ ତେଣୁ ପାଖୁଡ଼ା ଫଳ ଜୟ ଜୟ ବେଦ ମହିମା ଜାତ କଳ ନିର୍ମାଣ ପାଖୁଡ଼ା ଦେଖିଣ ମନରେ ତେଣୁ ଲାଗୁଛି ଜ୍ଞାନ ଅନନ୍ତ ଯେ ଜୀବ ଆକାର ଆଣିଅଛି ଏ ଫଳ ସଂସାର ବିଚାର କରିବ ଏବେ କରିଣ ଠୋଲ ଜୟ ଜୟ ବେଦବାନା ବହିଅଛ ଆତଙ୍ଗେ ଗୁରୁ ଆଜ୍ଞା ତେବ ଚେତନା ରଖ ସଙ୍ଗତ ଫଳ ମହିମା ଯେ ଜ୍ୟୋତି ଆକାର କର ଜ୍ଞାନଟି ବିଶ୍ୱ ଜଗତ ପୃଥିବୀ ଆସିଲା ଦେଖ ମନରେ ରୋଗ ତାହା ତେଣୁ କରୁଛନ୍ତି ଜଗତର ଏ ସ୍ୱାମୀ ଆକାର ବିଚାର କରିଲେ ମନ ଦେବକୁ ବାଣୀ ସତ ଶାନ୍ତି ଦୟା କ୍ଷମା ଯୁଗ ଯୁଗ ମହିମା ଯାହା ଦେଖୁଛନ୍ତି ସ୍ୱାମୀ ଆକାର ଯେ ବାନା ଲାଗିଅଛି ଲୟ କୀର୍ତ୍ତି ମନେ ବିଚାର କର ସଂସାର ସକଳ ଆସୁଛି ତେବେ ପଡ଼ିବ କାଳ କାଳ ଯୁଦ୍ଧ ଯୁଗ୍ନି ଆଣନ୍ତି ବ୍ରହ୍ମା ମୁଖକୁ ଚାହିଁ କେଉଁ ଯୁଗ୍ନି ଗଣ ଲାଗିଛି ମନେ ବିଚାର କରି ସଂସାରର ବେଦବାନା ଲଗାଇଲ ମୁକତି ଆନନ୍ଦ ରୂପରେ ଲଗାଅ ମନ ବ୍ରହ୍ମାଣ୍ଡ ଜ୍ୟୋତି କଲ୍ୟାଣ ଯେ ଦାନ ଦେଇଲ ନାମ ରଖିଲ ଲୀଳା
ନିରାମୟ କରି ବିସ୍ପଦେ ସେ ଯେ କରିବେ ଖେଳା। ଚକ୍ର ଘୁରୁଛି ଆନନ୍ଦରେ, କେଉଁ କେଉଁ ଚକ୍ର ଘୁରୁଛି ମନେ ବିଚାର କର। ସ୍ୱର୍ଣ୍ଣରୁ ଆସୁଛି ଚକ୍ର ରୋଗ ବ୍ୟାଧିରେ ଦେଖ। ଆନନ୍ଦିତ ମନ ଆସୁଛି ଚକ୍ର କରିନେ ଆଣି। ନିବାରଣ କର ଚକ୍ର ତେବେ ଘୁଞ୍ଚିବ ବାଣୀ। ଏମନ୍ତ ମହିମା ଯାତନା କଳତିବ ହନେ। ନୀଳାଞ୍ଚଳ ଦିବ ନିଶି ଜଗତରେ ତ୍ରିଧାମ। ଯାହା ଅଛି ବ୍ରହ୍ମାଣ୍ଡ ତେଣୁ କର ତା ଯୋଗ। ଦୁଃଖ ଆକୁଳରେ ନର ତେବେ କାନ୍ଦିବ ଜୀବ। ଅନନ୍ତ ମହିମା ଯାତନା ନାନା ରୋଗ ଏ ଭୋଗ। ସଂସାରରେ ନ ମାନିବା ନହିଁଟି ଚଲିବା। ପୃଥିବୀରେ କାଳ ଯୁଗ ଆଣିଛନ୍ତି ବ୍ରହ୍ମ ଜ୍ଞାନ ବେଦ କରିଲେ ବାଣୀ। କେତେ ରୋଗ ଭୋଗ କରିବ ତେଣୁ ଚକ୍ରଧାରୀ। ଯାହା ଏ ଅନଳ ଯୁଗ ସେ ମହିମା ଯାତନା। କେଉଁ କେଉଁ ଯୋଗ ଆସୁଛି ଫଳ ରଖିବ ବାନା। ଉତ୍ତର ଅନନ୍ତ ଦିଗ ପାଳନ କରିବ। ସ୍ୱର୍ଗ ଇନ୍ଦ୍ର ପଦ ଦେଇଣ ବିଶ୍ୱମୟ ଏ ରୂପ। ସବୁଠାରେ ମନ ଲଗାଇ ତୋଷ କାମନା କର। ଆନନ୍ଦିତ ମନ ଲଗାଇ ଯୋଗ ପାଳନ ଦେବ। ରୂପ ଏ ମହିମା ଯାତନା କଳ ବିଶ୍ୱନାଥ। ତୁମ୍ଭେ ଯୋଗେଶ୍ୱର ଜାଗିଛ ତେଣୁ ବ୍ରହ୍ମାଣ୍ଡ ରୂପ। ଗୁରୁଙ୍କ ଆଜ୍ଞା ଯେ ଚେତନା କଲ ବାଞ୍ଛା ବଟ। କହେ ଯୁଦ୍ଧ ହନୁମାନ ଯେ ସଂସାରର ଫଳ। ସକଳ ମହିମା ଯାତନା କଳ କୀର୍ତ୍ତି ଏ ବାଣୀ। ଯାହା ଅନର୍ଗଲା ଆସିଲା ଯୁଗ କର କାହାଣୀ। ରୂପ ଦୀନ ବନ୍ଧୁ ଦୟାମୟ ହରି ଲାଗିଛି ସକଳ କର ବିଚାରୀ। ହରିନାଥ ଯୋଗେଶ୍ୱରରେ ସ୍ୱାମୀ ଆଣିଛନ୍ତି ନୀଳଗିରିକୁ ବାଣୀ। ସକଳ ମହିମା କଳେ ଯାତନା ଯାହା ଦେଇଛନ୍ତି ଯୁଗର ବାନା।